السلام عليكم زيد قدر خويا حاجه السلام وزليت بزاف شنو خبرات شنو قريب لك هنا خبره يزوبهم امير سمان انت متقدم بين حسن خبرات شنو قلم زي صبر وتلميذاش مش هاي دلق وزال دلاقه كتعربي ومزي ومنت بمسمسنت بادلي بإبارات مستعي مش بيزال نتقنا محل لوسي كولج حرر كامباس بالبلاز درسي كتعربي زقبر يتلميذاش وقلم السيبر محل دباين وبرن حل ሉሲ ኮሌጅ ሐረር ካምፓስ አካውንቲንግ ቢዝነስ አድሚኒስትሬሽን ኮምፒውተር ሳይንስዋ IMS ድርሲ አይናሽ ቤህ ዘገበረዩ ኮትበክላስ ቢናሐት ተልሚዛጅ ዲግሪ ቤህ ቀለም አሲበራ ኮሌጅ ዞህ ይቤም ዲባያ ደረጃ ሐረት ቤህ ዘገበረዩ ኮትበክላስ አሳሐት ተልሚዛጅም ቀለም አሲበራ ቀለም መስበር አረላይ ቤህ ተረኸቡማ ምትፋሽ ገልገብ ዘመሐሩ ሐረር ሁስኒ ቴክኒክዋ ስነት ድርሲ መግበርቲ ኤጀንሲ መስኡል ጌሲ አዳል ሙላቱ ሁኩመ ድርሲ መድንያሽ ሌህ መቆረለህ የሚህራዛል ጭንጫህ ቤም ዲባያ ኻት ከታረ ቤህ ድርሲዋ ተአሲሳጅ መስጋጋ ላይቤ ይተሳደኩት ሙች ኹንቲ መክለቅዞም ገለጡ ባት ዞ ሕኩማ ከታረ ኒሮት ለዚ ሰጤው ላቂ አብጆት ቤህ ላቂ ንቲጃ ተሴጀላህ ዛዩ ጌስ ያዳል ሙላቱ ድርሲዋ መግበርቲ ጥለል አይቤ ላቂ አብጆት ይተሰጣማ መድለክ የሚሳነቱም አትሒሳሰቡ ሉሲ ኮሌጅ ሐረር ካምፓስ ዲን ጌሲ አብይ ደሚሴ ገረብዙ ደለም ኮሌጅ ዞ መልመት መትሌመት መጠቃም መጠቅቤም ዳይ ሐዋዝኩፍ ኢባሮት ላይቤ መትሳአድ ቤ አልፋች ቤ ይተሐለቅ ዛሎ መደንያጅ ብልስዋ ኪፋሎት መናቀስ ቤ ነሲባጅ ጥሞኝ ቤ ዘጋ ሐቆረሮት የሚህር ቤ ይትረኸብዛነቱም ገለጡ ሉሲ አይ ሳቢ ሁሉፍ ሩህዞ እሱት ታኽዋ አትኸይስኻኑ ብኦታች መትቤጠም ቤህ ጥላህ ዛለዋ ብኩዝታህ ዝለመዳ እሱት ታኽ መኽለቅ ሾሶ ዝግትቤህ የዊር ኩትዋ ይዲሽ ድርሲህ ዘማሌህ መቴ ቀብላአይ ቤህ መኽነዞም ጌሲ ከበደ አወገኡ ጌሲ አብይ አትልሃ ዱማም ቀለም ይሰበራች ተኸታይ ቤ ይትረሞት ቦዛል ዝላጋ ጅሃሽ ላይ ቤ እመስዩ ኦርፈንከ ቤዋ አድሌ ቤ ክድማ መስተቤ ባት ዜዜ ግልታ ኒውጢ ለውጦቱ መዌራህ ዛል ቤነቱም አማነዚዩ ሁሉፍ አኙ ሞይዙ ቤህ ቀለም ይሰበራች ገረብዙ ደለም ዝገይበርቦ ስነት ከታረቤ ዝገይበርቦ ስነት ከታረቤ ድላጋ ይኸልቁማ ባት ዜዋ ዘትለመድዩ ዶይ ሓዋዛሽ ለ ክድማ መስጠለ ጠብ መኽነዚዩም አውገው ኮሌጆ ሆጂ ሞይቤ ትግሪ ቤዋ ደረጃ ሓረት ቤ ሂልቄዝዩ ሓሚስ በቅላሕ ይቆርዛሉ ተልሚዛች ቀለም ዘሴበራህ ዝኻነሳ ኮሌጆ ጅትኤተሰበ ወቅት ቤ መገል ኢላ ዋኻ ሳቲ ኣልፋዋ ስራ ሓረት ተልሚዛች ቀለም ኣሴበራ ክሪሚ ወቅት ቤት ደለጉዛሉ ሓራሽነት ድላጋይ ጦኛም ኩንቲ ቤት ምሕሪ ቤ መክነዞ ሓረር ዩስኒ ሓራሽነት ቢሮ ተወቀ መሓል አድዋ ምሉሕ ሸኚ ኣቆረሮቱ ምትብሕሪ ቤ መክነዞ ቢሮ ዞ ገለጠ መሓል ሓረር ዩስኒ ሓራሽነት ቢሮ ሒጋይ መስሉ ጌስ ሻሚ ኣብዲ ሓረር ዘጋሕ ምትራክልቲ ኤጀንሲ በዘምሕሪ ወቀላሕቲ ቤ ሓራሽነት ከታረቤ ኦምሽዋ ምሻምነት መጦኝ ሌ ድለግ ቤ መክነዞ ቤ ይቤ ምሉሕ ሸኚዋ ኣዱ ዝመሳሰሉ ኣቆረሮታች ሓርሲ ሓደራች ለዝብርድ ቤ መክነዞ ተዘተይውቀ እዩ ክልሚ ወቅት ቤ ይደለጉ ዛሉ ድላጋም ኢላዋ 6 ኩንታል ኣዱ ቢሮ ዞ መቅረብ ዞም ተገለጠ መሓል ድባይ ቤም ቀመዲ ኣረቢኺዋ ይኩሶ እስ በልበላት ሓርሲ ሕድሪ ዝበሉ ፋይዲ ዩስጡ ዛሉ መስያ ዞ ዝገለጦ ሒጋኝ መስበሉ ዞም ኣዱ ኣቆረሮት ዝተዩ ዩኒዮናች ይደልግ ቤ መክነዞም ገለጡ መሓል ባያመም ድላጋ ድብል ዝና ሰይፉ ጌታቸው ዘገባ ናሒካሞት የቀናንሓል እንኩሩ መብቀል ሙጢ ዘልኻነ ቤ መስፋቅ ድላይ ቤ መስሉነት መትዋጢ የትኸሽ ዛነት ተቀና መሓል ኢትዮ ቴሌኮም ዝጉቲ ኤርቶች ሪጅን ደላጊያች ድሬ ጥያረዋ ሳንፊል ሽርቲ ቤ እንኩሩ መብቀል ኣምሕሩ መሓል ተፋስለ ይነብርንሓል ኢትዮ ቴሌኮም ኤርቶች ሪጅን ዳይሬክተር ጌሲ መሐመድ ሰይድ ይወቅት ቤ ዛይኩት ቤም ኢትዮ ቴሌኮም ባት እንኩር መብቀል ክላሆቱ መጥቀበል ቤ ኢላ ዋኻ ኪም ኣርብን ኣልፊ እንኩር መብቀል እዚዩም ገለጡ ተኸታይ ቤም እንኩር መብቀል እሾት ዝክትቤ ይብር ዛኑነት ዘወገቡ ጌሲ መሐመድ እንኩራች መብቀል ቤም ድባያ መትፋቀት ላይ ቤ መስኡልያ መትዋጣ የተኸሳነቶም ኣቀነኡ ኢትዮ ቴሌኮም ዝጉቲ እርቱጭ ርጅን ተላጋያች ገረብ ዝደሌም እንኩር መብቀል ይስጣዛል ባት ፋይዳ ገረብ ድሌ ኢላ ዋኣኻ እንኩራች ይበቅሉ ቤ ዝናሩነት ገለጡማ ዘበቀሎ እንኩራችም መትፋቀት ለ ጠብ መኽነዝዩም ገለጡ እስክድር ኩም ሕጃጅ ስናሙ ዝል የጠብዛሽሙ ከብራሽ ይ ብዙ ንከምላና እዚ ቀርቡ ሓረሪ ቴሌቭዥን ብመርድ ለኩ ዝሉ ሰብቲ መትፈራሕቲ ብርማምጃ ስነባ ከይድ ብላሕቲ እዩ